ລວມແລ້ວ ແລ້ວກໍບໍ່ມີໃນໄລຍະໃດຂອງປະຫວັດສາດຂອງຊາດລາວ ທີ່ມີການສ້າງສາພັດທະນາ ແລະ ຈະເລີນຮຸ່ງເຮືອງ ພາຍໃຕ້ການນຳພາຂອງພັກປະຊາຊົນລາວ ຄືປັດຈຸບັນນີ້. ໂອ້ຍ ຜູ້ມາສະອອນໜັງໜ້າຜູ້ນຳລາວແທ້ວ່າ ບັກສອນໄຊ ສີພັນດອນ ຄືກ້າເວົ້າ. ສະບາຍດີ ສະຫວັດດີຄັບ ທັກທາຍ FC ທຸກທ່ານທີ່ເຂົ້າມາຕິດຕາມຮັບຊົມ ຢູ່ກັບຜົມເທບໂຢຄັບ ພີ່ນ້ອງທາງເມືອງໄທກໍປະມານ 6 ໂມງເຊົ້າ ທັກທາຍພີ່ນ້ອງຝັ່ງໄທຝັ່ງລາວ. ກ່ອນອື່ນຄັບພີ່ນ້ອງ ຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມາຄັບພີ່ນ້ອງ. ສຳລັບຄລິບນີ້ຄັບພີ່ນ້ອງ ມາດູໜັງໜ້າຜູ້ນຳຄອມມິວນິດລາວ ຫຼືວ່າຜູ້ນຳ ສປປ ລາວ ເຂົາອອກມາໃຫ້ສຳພາດ พูดอย่างเต็มปาก พูดอย่างมั่นอกมั่นใจเลยนะ ไม่มียุคไหนสมัยไหนเจริญเท่ากับยุคปัจจุบันนี้ในประวัติศาสตร์ชาติลาว ວ່າຊັ້ນ. ລອງໄປຟັງມັນເວົ້າ. ລວມແລ້ວ ແລ້ວກໍບໍ່ມີໃນໄລຍະໃດຂອງປະຫວັດສາດຂອງຊາດລາວ ທີ່ມີການສ້າງສາພັດທະນາ ແລະ ຈະເລີນຮຸ່ງເຮືອງ ພາຍໃຕ້ການນຳພາຂອງພັກປະຊາຊົນລາວ ຄືປັດຈຸບັນນີ້. ລວມແລ້ວ ແລ້ວກໍບໍ່ມີໃນໄລຍະໃດຂອງປະຫວັດສາດຂອງຊາດລາວ ທີ່ມີການສ້າງສາພັດທະນາ ແລະ ຈະເລີນຮຸ່ງເຮືອງ ພາຍໃຕ້ການນຳພາຂອງພັກປະຊາຊົນລາວ ຄືປັດຈຸບັນນີ້. ລວມແລ້ວ ແລ້ວກໍບໍ່ມີໃນໄລຍະໃດຂອງປະຫວັດສາດຂອງຊາດລາວ ທີ່ມີການສ້າງສາພັດທະນາ ແລະ ຈະເລີນຮຸ່ງເຮືອງ ພາຍໃຕ້ການນຳພາຂອງພັກປະຊາຊົນລາວ ຄືປັດຈຸບັນນີ້. ເປັນຈັ່ງໃດ ພີ່ນ້ອງໄດ້ຍິນເຕັມສອງຫູບໍ່? ຄັນຢູ່ໃນປະເທດເສລີເນ່ຍ ເຂົາດຶກເກີບໃສ່ແລ້ວເດ້ນີ້ ເຂົາແກງເກີບໃສ່ແລ້ວເດ້ ມາຢືນເວົ້າຂີ້ໂມ້ຢູ່ນີ້ ຜູ້ໃດເຂົາຊິເຊື່ອ? ບໍ່ມີຍຸກໃດສະໄໝໃດຈະເລີນໃນຍຸກປັດຈຸບັນ ພາຍໃຕ້ການນຳພາຂອງພັກປະຊາຊົນປະຕິວັດລາວ ຫຼືວ່າພັກຄອມມິວນິດລາວ. ສຳພາດເສັດແລ້ວກໍບໍ່ມີໃຜກ້າວິຈານເດ້ ຕ້ອງຊົມເຊີຍຢ່າງດຽວ ຊົມເຊີຍ ແມ່ນໆ ຂ້ານ້ອຍ ແມ່ນ ຂ້ານ້ອຍ ເວົ້າຖືກ ແມ່ນອີ່ຫຼີ ເພິ່ນວ່າ. ເຂົາວ່າຈະເລີນກໍຈະເລີນ. ນີ້ແຫຼະເຂົາເອີ້ນວ່າ ພວກຢູ່ໃນຄວາມກັນດານນານເກີນໄປ ກໍເລີຍແຍກບໍ່ອອກວ່າອັນໃດຈະເລີນ ອັນໃດພັດທະນາ. ນີ້ຄືນາຍົກລາວເດ້ນີ້ ຜູ້ນຳ ສປປ ລາວ ກໍຍັງວ່າມັນບໍລິຫານໄດ້ແຕ່ພວກຄົນໂງ່ ປົກຄອງແຕ່ຄົນໂງ່ໄດ້ ຄົນທີ່ບໍ່ກ້າປາກ ບໍ່ກ້າເວົ້າ ບໍ່ກ້າວິຈານມັນ ມັນປົກຄອງແຕ່ຄົນໂງ່ ເຂົ້າໃຈບໍ່? ຄັນຄົນສະຫຼາດ ສະຫຼາດນີ້ເຂົາບໍ່ເຊື່ອມັນເດ້ ບັກສອນໄຊ. ປົກຄອງຄົນໂງ່ ປົກຄອງງ່າຍເດ້ ປ່ອຍໄວ້ຕາມທຳມະຊາດ ຫາກິນຫຍ້າກິນຍຸງໄປຄືງົວຄືຄວາຍນີ້ກໍຢູ່ໄດ້ ບໍ່ມີປາກມີສຽງເດ້. ຜູ້ນຳລາວວ່າຈະເລີນກໍຕ້ອງຈະເລີນ ຜູ້ນຳລາວວ່າພັດທະນາກໍຕ້ອງພັດທະນາ ຢ່າໄດ້ປາກ ຢ່າໄດ້ເວົ້າ ມິດຈີຫຼີຢູ່. ບາງຄົນນີ້ຕັ້ງແຕ່ເກີດມາໃນ ສປປ ລາວນະ ບາງຄົນນີ້ຍັງບໍ່ເຄີຍເຫັນສະຫວັດດີການ ປະກັນສັງຄົມ ປະກັນຊີວິດ ປະກັນສຸຂະພາບເປັນຈັ່ງໃດ. ເຂົາວ່າຜູ້ນຳລາວດີກໍດີນຳເຂົາ ເຂົາວ່າຜູ້ນຳລາວເກັ່ງກໍເກັ່ງ ຜູ້ນຳລາວສະຫຼາດສ່ອງໃສກໍເຊື່ອເຂົາເດ້. ແຕ່ໃນຄວາມເປັນຈິງ ຍັງບໍ່ເຄີຍໄດ້ອີ່ຫຍັງກັບຜູ້ນຳລາວຈັກເທື່ອ. ແມ້ແຕ່ຖະໜົນຫົນທາງໃນ ສປປ ລາວນີ້ ຍັງເກັບເງິນກັນອອກ ອອກເງິນກັນເຮັດຖະໜົນເອງ ສ້າງໂຮງຮຽນເອງ. ເຫັນວ່າແຖວບ້ານນອກຂອງລາວນະ ໂຮງຮຽນຕ່າງໆໃນ ສປປ ລາວນະ ພໍ່ແມ່ຜູ້ປົກຄອງເນ່ຍ ເວລາເປີດເທີມໃນຕ່າງຈັງຫວັດຂອງລາວເນ່ຍ ພໍ່ແມ່ນີ້ຕ້ອງຊ່ວຍກັນອອກນະ ອອກສັງກະສີ ບາງຄົນກໍອອກຕະປູ ບາງຄົນບໍ່ມີກໍໄປອອກແຮງ ໄປສ້ອມໂຕະເກົ້າອີ້ແລ້ວໃຫ້ລູກໄດ້ຮຽນໜັງສືໃນ ສປປ ລາວ. ຖ້າงั้ນກໍไม่มีโรงเรียน ເວລາຈະເປີດເທີມນີ້ຕ້ອງໃຫ້ເວລາ 7 ວັນ ພໍ່ແມ່ຜູ້ປົກຄອງຕ້ອງຊ່ວຍກັນ ໄມ່ງັ້ນລູກໄມ່ມີ. ອັນນີ້ຄືຈະເລີນໃນຄວາມຄິດບັກສອນໄຊ ສີພັນດອນ ເວົ້າຄືຈັ່ງວ່າປະຊາຊົນໃນປະເທດລາວນີ້ ບໍ່ຮູ້ຈັກຂີ້ໝາຕາປາແດກອີ່ຫຍັງ ແລ້ວແຕ່ມັນຊິເວົ້າ ເພາະວ່າກົດໝາຍມັນຢູ່ໃນມືເດ້. ເຈົ້າໄປວິຈານມັນແມ້ ມັນວ່າເຈົ້າເປັນຂີ້ຂ້າອາເມລິກາ ຂີ້ຂ້າສະຫຍາມໂລດເດ້ນັ້ນ. ຄັນເຈົ້າມີຄວາມຄິດຕ່າງມັນປຸບ ມັນວ່າເຈົ້າຕໍ່ຕ້ານມັນ ມີຄວາມຄິດບໍ່ດີຕໍ່ຜູ້ນຳປັບ. ນີ້ແຫຼະ ການປົກຄອງໃນ ສປປ ລາວ ມັນປົກຄອງງ່າຍ ເພາະວ່າຄົນ 6-7 ລ້ານຄົນ ກົດໝາຍມັນກໍບີບ ປາຍກະບອກປືນມັນກໍຈ່ອຢູ່ໃນປາກຢູ່ ຊິເວົ້າໄດ້ຈັ່ງໃດ? ມັນເວົ້າຈັ່ງໃດກໍຕ້ອງຟັງມັນ. ທີວີໃນປະເທດລາວນີ້ເປີດມາກໍພໍ້ໜ້າມັນໂລດເດ້ນີ້. ມັນກໍເວົ້າຈັ່ງຊີ້ລະຊຸມື້ຊຸມື້. ພັກປະຊາຊົນປະຕິວັດລາວ ມີຜູ້ນຳສະຫຼາດສ່ອງໃສ ປະເທດກໍເລີຍຈະເລີນ ປະເທດກໍເລີຍພັດທະນາ ເພິ່ນວ່າ. ຄັນເຈົ້າເປີດທີວີລາວ ເຈົ້າກໍຊິເຈີໜັງໜ້າມັນ. ຄັນເຈົ້າບໍ່ຢາກເບິ່ງ ເຈົ້າກໍກົດໄປຊ່ອງໄທ ເບິ່ງຂ່າວໄທພຸ້ນ ໂຫນກະແສພຸ້ນ ເບິ່ງຫຍັງກໍເບິ່ງໄປ. ຄັນໄປເບິ່ງໃນທີວີລາວລະ ມີແຕ່ຈັ່ງຊີ້ລະ. ແລ້ວກໍມີຜູ້ຍິງເຖົ້າໆຄົນໜຶ່ງເນາະ ເປັນຜູ້ຍິງຕິດຫຼຽນເຕັມໝົດ ພູມໃຈຫຼາຍເພິ່ນວ່າ ເກີດໃນຍຸກພັກປະຊາຊົນປະຕິວັດລາວບໍລິຫານປະເທດ ເພິ່ນວ່າ ເຮົາມີຄວາມເທົ່າທຽມກັນ ສະເໝີພາບກັນ ເຮົາບໍ່ມີລະບົບລະບອບສັກດິນາ ຫຼືວ່າລະບອບກະສັດແລ້ວ ເຮົາບໍ່ຈຳເປັນຈະຕ້ອງໄປກາບໄປໄຫວ້ ໄປຍົກມືໄຫວ້ຜູ້ໃດແລ້ວເດ້ ເພິ່ນວ່າເຮົາເທົ່າທຽມກັນ. ເອີ້ນກັນສະຫາຍເດ້ ສະຫາຍຄຳໄຕ ສີພັນດອນ ສະຫາຍສອນໄຊ ສະຫາຍຈູມມາລີ ໄຊຍະສອນ ສະຫາຍທອງລຸນ ເພິ່ນເອີ້ນກັນ. ເພິ່ນເຊົາເອີ້ນກັນແບບສັບໃນສະໄໝພະລາຊະອານາຈັກລາວເດ້. ຊິເອີ້ນທ່ານນັ້ນທ່ານນີ້ບໍ່ໄດ້ເດ້. ສະຫາຍ ເອີ້ນໃຫ້ປະຊາຊົນເວລາຟັງລະຄືຈັ່ງວ່າເຮົາບໍ່ມີລະບົບໄພຮ່ ລະບົບຊົນຊັ້ນປົກຄອງເຮົາບໍ່ມີລະເດ້ ເຮົາເທົ່າທຽມກັນ. ບັນດາສະຫາຍເພິ່ນວ່າ ຈົ່ງຊ່ອຍກັນພັດທະນາປະເທດ. ເຫັນໄໝ? ອັນນີ້ມັນເປັນການປ່ຽນຄຳໃນພາສາລາວ ປ່ຽນໃຫ້ປະຊາຊົນນີ້ຮູ້ສຶກວ່າ ເອີ ເຮົາມີຄວາມເທົ່າທຽມກັນນະ. ຂະໜາດໃນປະເທດລາວ ເຮົາຍັງໄມ່ມີປະທານາທິບໍດີ ເຮົາມີແຕ່ປະທານປະເທດ ເພິ່ນວ່າ. ຕຳແໜ່ງນາຍົກລັດຖະມົນຕີຝ່າຍບໍລິຫານ ໃຫຍ່ກວ່ານາຍົກລັດຖະມົນຕີກໍຄືປະທານປະເທດ ກໍຄືສະຫາຍທອງລຸນ ສີສຸລິດ. ເຂົາຊິບໍ່ກ້າຮຽກວ່າປະທານາທິບໍດີ. ຖ້າໄປຮຽກປະທານາທິບໍດີ ດຽວປະຊາຊົນ ຫຼື ປະເທດບ້ານໃກ້ເຮືອນຄຽງທີ່ເຂົ້າໃຈຄຳວ່າປະທານາທິບໍດີແລ້ວມັນຈະໄມ່ດີ. ເພາະມັນຈະໝາຍເຖິງວ່າລົ້ມເຈົ້າໄງ ລົ້ມສະຖາບັນກະສັດຕົວເອງ ແລ້ວກໍສະຖາປະນາຕົວເອງຂຶ້ນມາເປັນປະທານາທິບໍດີ ກໍເລີຍຕ້ອງຮຽກວ່າປະທານປະເທດ. ເອົາ ລອງໄປຮຽກມັນແມ້ ໄປເອີ້ນມັນແມ້ ບັກທອງລຸນ ສີສຸລິດ ໄປເອີ້ນມັນແມ້ ປະທານາທິບໍດີ ມັນຈັບເຈົ້າເຂົ້າຄຸກເດ້ນັ້ນ. ຕ້ອງເອີ້ນວ່າທ່ານປະທານປະເທດ ຄົນຈັ່ງບໍ່ໄດ້ມອງວ່າລົ້ມເຈົ້າ ລົ້ມສະຖາບັນເດ້. ອັນນີ້ເຂົາສະຫຼາດ ພວກຄອມມິວນິດລາວ. ຄົນທີ່ໂງ່ກໍຕ້ອງກົ້ມໜ້າຕໍ່ໄປ ຢ່າຊິອອກມາວິຈານມັນເດີ ມັນຈັບເດ້. ບັກສອນໄຊຊຸມື້ນີ້ແຮ່ງພໍ່ມັນຕາຍ ຊຸມື້ມັນແຮ່ງອາລົມບໍ່ດີ. ຝາກກົດແຊນຳຄັບພີ່ນ້ອງຄັບ. ຂອບຄຸນຫຼາຍໆຄັບທີ່ເຂົ້າມາຕິດຕາມຮັບຊົມ. ສະບາຍດີ ສະຫວັດດີຄັບ.